ເຂົ້າຄົວເຮັດກັບເຂົ້າກັນອີກແລ້ວຈ້າ. ມື້ນີ້ໄດ້ເມນູສຸດແຊບເລີຍ ນັ້ນກໍຄືແກງເຫັດລະໂງກເຫຼືອງ. ເມນູແກງເຫັດນີ້ຕ້ອງມອບໜ້າທີ່ໃຫ້ປ້າກົບລາວແກງເນາະ ເພາະວ່າລາວແກງແຊບ. ເຫັດເພິ່ນກໍໄດ້ທຳການລ້າງໄວ້ແລ້ວລຽບຮ້ອຍ ບາດນີ້ເຫຼືອແຕ່ແກງເທົ່ານັ້ນ. ເທລົງໃສ່ໝໍ້ກໍໄດ້ໝໍ້ໜຶ່ງພໍດີ ແລ້ວກໍໃສ່ໃບສົ້ມໂມງລົງໄປ ເຕີມນ້ຳແດ່ຈັກໜ້ອຍໜຶ່ງ ບໍ່ຕ້ອງໃສ່ຫຼາຍເດີ ເພາະວ່ານ້ຳໃນເຫັດມັນຊິອອກມາອີກຢູ່. ຂ້າງໝໍ້ເຫັດຖິ້ມໄວ້ແລ້ວ ກໍຊິໄປຫາຕຳບັກພິກເດ້ບາດນີ້. ຕຳບັກພິກເຮົາກໍຊິໃສ່ຫົວຫອມແດງລົງໄປນຳ. ຕຳບັກພິກໝຸ່ນດີແລ້ວ ຫັນຫຼົບມາ ໝໍ້ກໍເລີ່ມພົດເນາະ ເອົາບັກພິກທີ່ເຮົາຕຳໄວ້ນັ້ນລົງໄປເລີຍ ແລ້ວກໍປຸງລົດພ້ອມ ໃສ່ປາແດກລົງໄປ. ສິ່ງທີ່ຂາດບໍ່ໄດ້ ປັດໄຈຫຼັກກໍຄືຜົງຊູລົດ ໃສ່ລົງໄປເລີຍຈ້າ ແລ້ວກໍໃສ່ນ້ຳປາແດ່ໜ້ອຍໜຶ່ງ. ປຸງແລ້ວກໍບໍ່ແມ່ນວ່າຊິຊິມເລີຍເດ້ພີ່ນ້ອງ ຖິ້ມໄວ້ຈັກຄາວໜຶ່ງເນາະ ໃຫ້ມັນພົດແຮງໆກ່ອນຈັ່ງຄ່ອຍຊິມ ເພາະວ່າຢ້ານເຫັດມັນບໍ່ທັນໄດ້ສຸກດີ. ມາບາດນີ້ມາຊິມລົດຊາດເບິ່ງ ເປົ່າຈົນວ່າກະຍັງຮ້ອນ ຖືກລວກປາກໄປໜຶ່ງແມັດ. ລົດຊາດນົວຖືກໃຈແລ້ວກໍຫວ່ານຜັກອີ່ຕູລົງໄປຫຼາຍໆເລີຍຈ້າ ໃຫ້ມັນຫອມໆ. ແກງເຫັດລະໂງກມື້ນີ້ກໍຊິມີໄຂ່ແດ່ ຕູມແດ່ ບານແດ່ເນາະ ແກງໃສ່ກັນນີ້ລະ ມັນຈັ່ງຊິແຊບ. ສຳລັບຜູ້ໃດທີ່ບໍ່ທັນເຄີຍກິນແກງເຫັດລະໂງກ ຄັນໄດ້ລອງກິນເບິ່ງແລ້ວ ດຽວມັນຊິຫຍາມເດີ ມັນຊິຢາກກິນອີກ.